ལ་དྭགས་ཌི་ཇི་ཊལ་ནེཊ་ཝརཀ་བརྒྱུད་དེ་ལ་དྭགས་སི་གནས་ལུགས་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། འདི་ལ་ནི་ལ་དྭགས་སི་གནས་ལུགས་ཀུན་དང་པོ་ང་ཚེ་རིང་རྣམ་རྒྱལ། ལ་དྭགས་གཞུང་མངའ་སྡེ་ཁམས་བདེ་ལས་ཁུངས་སི་ཕྱོགས་ནེ་སྤེལ་མཁན་ནི་མི་ཌི་ཡ་བུ་ལེ་ཊིན་ནང་བཞིན་ཨོ་གསྟ་ཟླ་བའི་ཚེས་18་ཚུགས་པ་ལ་དྭགས་གཞུང་མངའ་སྡེ་ནང་བསྡོམས་ཀོ་བིཌ་19ནི་ཨེག་ཊིབ་ཀེསི་598ཡོད་དེ་ནོག། ཀ་གུན་ནི་ཁྲོད་ནེ་ནད་པ་350ལེ་རྫོང་ནེ་དང་ནད་པ་248ཀར་གིལ་རྫོང་ནེ་ནོག། ཡང་ནད་པ་གུན་རྒྱལ་ཅེས་སི་ཚད་བརྒྱ་ཐོག་ནེ་69ཚུགས་པ་ལེབས་ཏེ་ཨིན་པིན། ཚེས་18ཚུགས་པ་གྲོངས་མཁན་གུན་ནི་གྲངས་ཀ་17ཚུགས་པ་ལེབས་ཏེ་ཨིན་པིན། ཀ་བོའི་ཁྲོད་ནེ་ནད་པ་བདུན་ལེ་རྫོང་ནེ་དང་ནད་པ་10ཀར་གིལ་རྫོང་ནེ་གྲོངས་ཏེ་ནོག། ཕྱོགས་གཞན་ཞིག་ནེ་གཞུང་ཚིར་གྲ་སྒྲིག་པའི་ཕྱོགས་ནེའང་ཀོ་རོ་ན་བྷའི་རས་སི་འགོག་ཐབས་སི་ཕི་ཡ་ཅི་ཉན་ནེ་བརྩོན་འགྲུས་མཛད་དེ་ཨིན་ནོག། ལ་དྭགས་ཕྱོགས་ལ་གནམ་གྲུ་བརྒྱུད་དེ་ཡོང་མཁན་ནི་བེས་པ་གུན་དང་མོ་ཊོར་འཁོར་ལོ་བརྒྱུད་དེ་ཡོང་མཁན་ནི་བེས་པ་ཚང་མ་ལ་དུས་དུས་སི་ཀ་སི་ཀི་རི་ནིང་མཛད་དེ་ཅིག་དང་ཨིན་ནོག། མ་ཚད་པའི་ཁ་ལ་ཚེ་དང་ཨུབ་ཤི་ཅེག་པོསྚ་གུན་བརྒྱུད་དེ་ལེབས་མཁན་ནི་མོ་ཊོར་འཁོར་ལོ་ཚང་མའང་སེ་ནི་ཊའིཛ་ཅོ་ཅེས་སི་ལས་སིར་ཆད་མེད་ལ་ཧྲུལ་ལེན་ཅིག་ཡོད་དེ་ནོག། ལྕོག་ལམ་གསར་དང་ཆུ་ཤོད་དི་བར་ལ་སེང་གེ་གཙང་པོའི་ཀ་ལྕགས་ཟམ་སོ་མ་གྲུབ་སྟེ་ཡོད་མཁན་པོའི་འགོ་འཛུགས་རྟེན་འབྲེལ་ལ་དྭགས་གཞུང་མངའ་སྡེ་ལེཕ་ཊེ་ནེནཊ་གོ་ཝར་ནར་ཨར་ཀེ་མ་ཐུར་རི་ཨོ་གསྟ་ཟླ་བའི་ཚེས་17ནི་ཞག་ག་མཛད་སྒོ་ཞིག་གི་སྐབས་མཛད་དེ་ཨིན་པིན། ཕྱོགས་གཉིས་ཀོ་ནེ་མོ་ཊོར་འཁོར་ལོ་འགྲུལ་ཉན་ཅེས་ཅན་ནི་འི་ལྕགས་ཟམ་བོ་སེན་ཊྲལ་རོཌ་ཕན་ཌི་འཆར་གཞིའི་ནང་ལོགས་ཀ་གསར་བཞེངས་མཛད་དེ་ནོག། འགོ་འཛུགས་རྟེན་འབྲེལ་མཛད་སྒོའི་སྐབས་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་རྒྱལ་པའི་དབང་རྒྱལ། ལ་དྭགས་སི་མེམ་བར་པར་ལི་མེནཊ་འཇམ་དབྱངས་ཚེ་རིང་རྣམ་རྒྱལ། རྫོང་དཔོན་ས་ཅིན་ཀུ་མར་ཐེ་ཏེ་དཔོན་པོ་མང་པོ་ཞིག་བཞུགས་ཏེ་ཡོད་པིན། डबल लेन ब्रिज का आज इनॉग्रेशन हुआ, लोकार्पण हुआ। ये हमारे केवल छुशोत के लिए नहीं, बल्कि इंडस के इस तरफ और उस तरफ रहने वाले निवासियों के एक लंबे समय के मांग रहे थे। और यहाँ बहुत सारे लोग, जो मुसाफिर यहाँ से चलते थे, जो गांव में सुख दुख बांटने के लिए, सबके लिए ये ब्रिज बहुत महत्वपूर्ण था। और लंबे देरीना मांग को पूरा करते हुए central road funding की ओर से इस ब्रिज को एक recorded time limit में कंप्लीट कर पाया। इसके लिए मैं लद्दाख autonomous hill development council को बहुत बहुत बधाई देना चाहूंगा। ये ब्रिज 70s में बना हुआ ब्रिज था पहले, जो सिंगल लाइन था। सोचिए कि 40-50 साल के बाद हमें एक नया ब्रिज यहाँ बनाने मिल रहा है, वो भी डबल लाइन, क्योंकि ये एक लाइफ लाइन है छुशोत, स्तोक, माटो, पालम के लोगों के लिए, जिसके थ्रू ये लोग कनेक्ट होते हैं। उस तरफ चोगलमसर और बाकी जगह है। तो मेरा कहने का ये मतलब है कि जब से हम यूटी बन गया है, मुझे लगता है कि आने वाले दिनों में हमें फंड्स का कमी नहीं रहेगा। एक पुरानी चीज मैं बोलना चाहूंगा, not related to this bridge. It is कि एक बहुत पुरानी वर्ल्ड बैंक की स्टडी है, उन्होंने ये पता लगाया कि किसी इलाके के डेवलपमेंट के लिए क्या चीज सबसे ज्यादा इंपॉर्टेंट होती है। इंफ्रास्ट्रक्चर ज्यादा इंपॉर्टेंट है कि हेल्थ फैसिलिटी ज्यादा इंपॉर्टेंट है कि एजुकेशन ज्यादा इंपॉर्टेंट है। और काफी डिटेल्ड स्टडी के बाद उन्होंने नतीजा ये निकाला, infrastructure is the most important thing. इसीलिए काउंसिल के बजट में भी ये infrastructure, special development package जो मोदी सरकार ने हम लोगों को दिया है, हर एक में special development package को फर्स्ट प्रायोरिटी दी गई है। उसके बाद प्रायोरिटी है एजुकेशन की और हेल्थ की। जहां तक इंफ्रास्ट्रक्चर का प्रश्न है, सीईसी साहब ने बड़ा ठीक बताया कि पूरे देश से हम पीछे रह गए लद्दाख में। जितना इंफ्रास्ट्रक्चर की यहाँ जरूरत है, जितना पूरे देश में डेवलपमेंट हुआ है, दोनों में कोई सामंजस्य नहीं। यूटी आपको एक मौका देती है कि पूरे देश में कम से कम जो डेवलपमेंट इंफ्रास्ट्रक्चर का हुआ है, उस लेवल तक तो हम पहुंचे, उसके ऊपर ना भी जाएं, पर कम से कम उस लेवल तक हम अगर पहुंच सकें, this would be a great achievement. और ये मुझे लगता है कि with all the enthusiasm of the council, CPW, हमारी पीडब्ल्यूडी जो काम कर रही है, funds which are becoming available, सब मिलाकर आगे आने वाले समय में हम ये डेफिसिट अपना पूरा कर सकें। མི་མང་གུན་ལ་ཊེ་ཕིག་གི་ཁྲིམས་སོ་མ་གུན་དང་འབྲེལ་ཏེ་ཧ་གོ་སྤེལ་ཅེས་སི་དམིགས་གཞི་དང་མཉམ་པོ་ཨོ་གསྟ་ཟླའི་ཚེས་18ནེ་ཕར་ལ་ལ་དྭགས་པུ་ལིས་སི་ཕྱོགས་ནེ་བདུན་ཕྲག་གཅིག་ཚུགས་པ་འི་ཧ་གོ་བཏང་ཅེས་སི་སྒྲིག་རིམ་བོ་སྲོལ་ཅེས་འགོ་འཛུགས་མཛད་དེ་ཡོད་དེ་ནོག། Traffic awareness camp. ཨིན་ན་ཉིན་ཞག་གཅིག་ཏུ་ནད་པ་ག་ཟུག་ཧྲུལ་ཅན་ཌ་རའི་ཝིང་ལའི་སེན་སི་བོ་ཤེས་སིཊ་བེལਟ་ཀ་अवेयरनेस। एमवी एक्ट, सोमा एमवी एक्ट जो है, इसमें फाइन दे रहा है। पुराना और नया दोनों कंपेयर करके हमने दिखाया है। So please follow the traffic rule and make the Leh traffic and Ladakh traffic one of the best traffic system in the country. Thank you. जैसा कि आपने देखा अभी, पिछले 2-3 महीनों से ट्रैफिक पुलिस लद्दाख जो है वो traffic awareness campaign हमने चलाया हुआ है। आज उसी कड़ी का एक हिस्सा है। आज हमने traffic awareness pamphlets, आपने देखा होगा कि सुबह से आज हम बांट रहे हैं। हमें लेह और करगिल में तकरीबन 5000 traffic awareness pamphlets बांटने हैं, जिसमें हमने लद्दाख के बारे में लिखा है, टोपोग्राफी के बारे में हमने उसमें दिया है। उसमें हमने dos and don'ts, जो कम्यूटर्स हैं, ड्राइवर्स हैं, उनके लिए एडवाइसेस हैं कि क्या क्या चीज़ को ओबे करना है, क्या करना है, कैसे ड्राइविंग करना है और किन चीज़ों को जो है वो नहीं करना है ड्राइविंग के दौरान। उसके अलावा हमने उसमें जो नया motor vehicles act सितंबर 2019 से जो amendment act, motor vehicles act आया है, उसमें जो इंक्रीज्ड फाइन है वो सारा हमने इन पैम्फलेट्स में दिया हुआ है। इसके अलावा जो important contact numbers हैं लेह और करगिल में पुलिस के, ट्रैफिक पुलिस के और health and emergency services के, वो सारे कॉन्टैक्ट नंबर्स हमने उसमें दिए हैं। इन केस किसी भी पेडेस्ट्रियन को, किसी भी कम्यूटर को, ड्राइवर को कहीं पे कोई दिक्कत आती है या किसी का भी कोई कंप्लेंट है, कोई इशू है, तो जो पैम्फलेट में, traffic awareness pamphlet जो, उसमें जो कॉन्टैक्ट नंबर्स हैं, उस पे आप हमसे जो है वो राब्ता कर सकते हैं, ताकि आपकी जो कंप्लेंट है उसका निपटारा हो सके। तो ये उसी सिलसिले की एक कड़ी है, ताकि लोगों में अवेयरनेस आए और ताकि उनको फिर हम जब चालान करते हैं वो फाइन से बचें। Thank you very, very much. ཆུ་ཤུལ་ལི་ཐང་ནག་གི་ཀ་གོ་གྲིན་གོ་ཨོར་གེ་ནིག་གི་འཆར་གཞིའི་ནང་ལོགས་ཀ་2021ཚུགས་པ་ཧ་ལམ་འབུམ་གཅིག་ཙམ་མི་སྒོ་ལྕང་ལག་བཙུགས་བཙུགས་ཅེས་ཨིན་མཁན་དང་འབྲེལ་ཏེ། འཛིན་སྐྱོང་དཀོན་མཆོག་བསྟན་འཛིན་ནི་ཨོ་གསྟ་ཟླའི་ཚེས་18དེ་ཞག་ག་སབ་མར་སི་བལ་པམཔ་12སི་འགོ་འཛུགས་རྟེན་འབྲེལ་མཛད་དོག། ཨིན་ན་དུས་ལ་དུར་བུག་གི་SDM རིག་འཛིན་དཔལ་མགོན། PHE AEE དབང་རྒྱལ། BMO ཌོག་ཊར་ནོར་བུ་དབང་ཕྱུག་དང་མངའ་སྡེའི་དབུ་སྐྱོང་གུན་ནང་བཞུགས་ཏེ་ཡོད་པིན། ཨོ་གསྟ་ཟླའི་ཚེས་18དེ་ཞག་ག་རང་སྐྱོང་ཚོགས་པའི་འཛིན་སྐྱོང་དཀོན་མཆོག་བསྟན་འཛིན་ནི་ཆུ་ཤུལ་ལི་པྲ་ཡི་མ་རི་ཧེལ་སེན་ཊར་ཡང་གཟིགས་རྟོག་ལེན་མཛད་དོག། མཉམ་པོ་ཨིན་ན་དུས་ལ་ཁོང་ངི་ཀོ་བིད་ཨའི་སོ་ལེ་ཤན་སེན་ཊར་ཡང་གཟིགས་རྟོག་ལེན་མཛད་དེ་ཀོ་བིད་19ནི་ནད་ཡམས་དང་འབྲེལ་ཏེ་གནས་ལུགས་གུན་ནི་ལྟ་རྟོག་ཚད་ལེན་མཛད་དོག། ཨོ་གསྟ་ཟླའི་ཚེས་17ནི་ཞག་ག་ལ་དྭགས་གཞུང་མངའ་སྡེའི་ཨིན་སི་པེག་ཊར་ཇེ་ནེ་རལ་ཨོཕ་པུ་ལིས་ས་ཏིཤ་ཁན་ཌ་རེ་པྲི་ཕེབ་ཡིག་ཚང་ངི་ཕི་ཡ་ཁང་པ་སོ་མ་གྲུབ་སྟེ་ཡོད་མཁན་བོའི་འགོ་འཛུགས་རྟེན་འབྲེལ་མཛད་དོག། མཉམ་པོ་ཁོང་ངི་ལ་དྭགས་པུ་ལིས་སི་དཔོན་པོ་གུན་ནི་ཕི་ཡ་འགྲུལ་ཆས་ཅན་ནི་ཞག་མ་30འི་ཨོན་ལའིན་སྦྱོང་བརྡར་ཞིག་ཡང་འགོ་འཛུགས་རྟེན་འབྲེལ་མཛད་དོག། འགོ་འཛུགས་རྟེན་འབྲེལ་ལི་མཛད་སྒོའི་སྐབས་ལ་དྭགས་གཞུང་མངའ་སྡེའི་DIG BS ཏུ་ཏི་ཡང་བཞུགས་ཏེ་ཡོད་པིན། རྫོང་ངི་ཀོང་རེས་ཀ་མི་ཊི་གཞོན་ནུ་ཡན་ལག་གི་དེ་རིང་གསར་སྤེལ་ཚོགས་པ་ཞིག་འབོད་ད་མཛད་དེ་ཌོ་མི་སའིལ་ཁྲིམས་སིགས་ཤེ་ཌིའུལ་དང་ལ་དྭགས་པ་གཞོན་ནུ་ཕོ་མོ་གུན་ནི་དོན་རྩ་རིགས་དང་འབྲེལ་ཏེ་ལ་དྭགས་གཞུང་མངའ་སྡེའི་ལེཕ་ཊེ་ནེན་ག་ཝར་ནར་ཨར་ཀེ་མ་ཐུར་དང་མཉམ་པོ་ཐུག་མཁན་ནི་སྐོར་ལ་ཤད་མཛད། དེ་རིང་LG ཀ་ཆ་ཅེས་པོ་ཁོ་རང་ཅི་སོང་པིན་ཟེར་ན་ག་ཏོ་ང་ཏང་ཚང་མ་15 ཨག་སི་ང་ཏང་LG སི་པིཆ་པོ་ཚང་མ་ཉན་ཏེ་ཡོད་འགྲོ་ལ་ལེ། དེ་ན་ཁོ་ནི་ཌོ་མི་སའིལ་ལོ་ཁྲོས་ཤིག་ཕིངས། ད་ཌོ་མི་སའིལ་ལོ་ཁྲོས་པོ་ཕིངས་པ་སང་ང་ཞ་ཁོ་ན་པོ་ཚེར་ཅིག་སྤེ་ར་བཏང་སྟེ་ལྡེ་མོ་ཅོས་ཏེ་ཡུ་ཀི་ལི་ཡར་ཅོ་ལ་ཆ་གོ་ཤེས་རག་བསམ། དེ་ནས་ང་ལ་ང་ཞའི་པྲེས་ཀོན་ཕ་རེན་སི་ཅོས་པ་ནས་ཕར་ལ་ང་ཞའི་ཏེ་ཟ་ནས་ཕར་ལ་ཟེར་ཏེ་རོག་ཁི་ཌོ་མི་སའིལ་ལོ་བཏང་ན་གཏོང་མ་གར་སིགས་ཤེ་ཌུལ་པོ་ཚང་མའི་སང་ཁག་ཅན་པོ། ཏེ་ན་བོ་ང་ཞེ་དེ་རིང་ LG སར་ལ་ཟེར་ཏེ་ནོག། ཁོ་ནི་ང་ཡ་པུ་ར་ཨེ་ཤུ་རེནས་ཏང་སོང་ལེ། ཁོ་ནི་བདེ་མོ་ཅོས་ཏེ་ང་ཞ་ཟེར་གི་ང་ཁོ་ནི་ཕྱོགས་ནེ་པུ་ར་ཀོ་ཤིཤ་ཅོས་སེ་ཁོ་ནི་པྲོ་པོ་ཟལ་སྐལ་ཏེ་ཟླ་དྲུག་ཅིག་སོང་ཚར་ཏེ་ཟེར་ར་ལེ། ཏེ་ནེ་ང་ཏང་ཏེ་བོ་པ་ཏ་ནོག། UT ཏེ་ཟ་ནེ་ཌི་ཀི་ལེར་ཆ་ནང་ཉམ་པོ་ BJP ཏེ་ཟ་ནེ་ཀུ་ཅོ་མང་པོ་ཡི་ཀ་ཅོས་སོང་ནོག་ཧ་ལ་ལེ། སེ་ལེ་བྲེ་ཤན་མང་པོ་ཅོས། ཏེ་ཟ་ནེ་སེ་ལེ་བྲེ་ཤན་ཅོས་ཟ་ནེ་ཏེ་ན་ཟ་ནེ་ UT ཌི་ཀི་ལེར་ཅོས་ཟ་ནེ་ཁོ་ནི་སིགས་ཤེ་ཌུལ་ལི་སྤེ་ར་ཡོད་པིན། སོང་ལེ། ཏེ་ནེ་ཊ་རའི་བལ་མི་ནིས་ཊྲི་རེ་ཀོ་མེན་ཌེ་ཤན་སྐལས་ཧོམ་མི་ནིས་ཊྲི་ཡ་ཀི་ལ་དྭགས་སྤེ་ན་ 97 point something percentage ཊ་རའི་བལ་དུག། ཏེ་ཕི་ལ་དྭགས་ས་སིགས་ཤེ་ཌུལ་ཏང་གོས་སོག་ཟེར་ན་ཊ་རའི་བལ་མི་ནིས་ཊྲི་རེ་ཀོ་མེན་ཌེ་ཤན་སྐལས་ལེ། ཏེ་ཚུགས་པའི་ BJP ཟ་ཁོ་ནི་སིགས་ཤེ་ཌུལ་ལི་སྤེ་ར་ཏང་པིན། ཏེ་ནེ་ཧོམ་མི་ནིས་ཊྲི་ལ་ཏེ་པྲོ་པོ་ཟལ་པོ་ལེབ་པ་ནེ་ཅབ་ཕན་ལ་ཁོ་ནི་ཧོམ་མི་ནིས་ཊྲི་ཅང་རི་པ་ལའི་ཅིག་མ་ཏང་། ཏེ་ན་ནང་ཉམ་པོ་ཉམ་པོ་ལ་དྭགས་སི་ BJP ཡང་སིགས་ཤེ་ཌུལ་ཟེར་ཅེས་མ་ནེ་དག་ས་ཚུགས་པའི་བན་ཅོས་སོང་། དག་ས་ཚུགས་པའི་ཁོ་ན་ནེ་དག་ས་ཚུགས་པའི་སིགས་ཤེ་ཌུལ་ལི་སྤེ་ར་ཁོ་རང་བིང་མ་བིང་། ཏེ་ཕི་ངའི་བསམ་པའི་ན་ BJP ང་ཏང་ལོ་ཀལ་ BJP ཨ་ཟུག་གི་མ་ནེ་ཅང་ཨ་ཟུག་ཞིག་ཁོ་ནི་ཨ་ཟུག་ཞིག་ཅོ་མི་རུག་ལེ། སིགས་ཤེ་ཌུལ་ལི་ཕི་ཡ་ཨ་གར་རེ་བ་ཡོད་ན་ག་ཏོ་སིརཕ་ཨོར་སིརཕ་ང་ཏང་ LG ཀ་ནེ་དུག། ཀའོ་དེ་རིང་ཁོ་ནི་ང་ཞ་པུ་ར་ག་རན་ཊི་ཏང་ལེ་ཁོ་ནི་ཅི་ཚང་མ་ཨི་ཀ་ཅོས་ཏེ་ཟེར་ན། དང་ཇམ་མུ་ཀ་ཤི་མིར་རི་ནང་ཁུ་ག་ 5 lakh plus non J&K resident གུན་ལ་ཌོ་མི་སའིལ་སར་ཊི་ཕི་ཀེཊ་ཐོབ་སྟེ་ནོག། ཨེནྜ་ཏེ་བོའི་ཀ་ནེ་ང་ཞ་ཏེ་བོ་ཞིག་མཐོང་དུག་གི་ཌོ་མི་སའིལ་ལོ་ཕི་ལོག་གི་མི་ལ་དྭགས་སི་ནང་ལི་གལ་ཨོ་ཐེན་ཊིག་ཉམ་པོ་ལི་གལ་ལི་ཁོ་ནི་ཀ་བ་སའི་ཆ་ཉན་ཅེས་སི་སྐབས་པོ་མཐོང་དུག་ཧ་ལ་ལེ། ཏེ་ནེ་ J&K ནང་ཁུ་ 5 lakh ཅིག་བ་སའི་ཆ་ན་ང་ཏང་ཚང་མ་རྒྱུས་སི་ནོག། ལེ་ནང་ཁུ་ཏག་རི་བན་ 20,000 plus མི་ཞིག་ང་ཏང་ཧྲབ་ཌགས་པ་ཨིན་འགྲོ། ང་ཏང་བུ་ཙེམ་ཁན་ཨིན་འགྲོ། ང་ཏང་ཨི་ཀ་པ་རི་དུ་ཀན་ཙུག་ཐེ་ཀ་དར་ཨིན་ཌས་ཊྲི་ལས་ཅོ་ཁན་མ་ནེ་གང་ཏེ་དུག་ཧ་ལ་ལེ། གལ་ཏེ་ཁོང་ལའང་ཌོ་མི་སའིལ་སར་ཊི་ཕི་ཀེཊ་ཀ་ཐོབ་པ་ན་ཡོང་ག་པ་ཀ་ཏན་ཏན་ཨིན་ནོག་གི་ཁོང་ལ་བོ་ཊིང་རའིཊས་སང་ཐོབ་ཨིན་ལེ། གལ་ཏེ་ཁོང་ལ་དྭགས་པ་ཨིན་ཟེར་ཁན་ནི་སར་ཊི་ཕི་ཀེཊ་པོ་ཐོབ་པ་ན་ཏེའང་ང་ཏང་དྲང་པོ་ནོག་གི་ཁོང་མའི་ནོ་རི་ཊི་ཨི་ཟུག་ཤིག་ནང་ལེབ་བ་ནོག་ལེ། གལ་ཏེ་ཁོང་མའི་ནོ་རི་ཊི་ཨི་ཟུག་ཤིག་ནང་ལེབ་པ་ན་ཏེ་ནེ་ཁོང་ལ་ཇོབ་རི་ཛར་ཝེ་ཤན་ཅང་ཐོབ་ཅེས་ནོག། ཤ་ཡད་ང་ཏང་ཀོན་སིལ་ལི་ནང་ཁུ་སིཊ་ཅང་ཁོང་ལ་རི་ཛརབ་ཆ་ཅེས་ནོག། ཏེ་ནེ་ཀུ་ལེ་ཀུ་ལེ་ལ་དྭགས་སི་ངོ་རྟགས་པོ་ང་ཏང་སྟོར་ར་ཐོང་ཅེས་སི་འཇིགས་སྣང་པོ་མཐོང་དུག་ཧ་ལ་ལེ། དང་ UT ཐོབ་པ་ནེ་ཕར་ལ་ང་ཏང་རི་ཀྲུ་ཊ்མེནཊ་པོ་ལི་སི་མེད་ཅེས་པེ་བཞག་སྟེ་ཕི་ལོག་གི་ཀམ་པ་ནི་མང་པོ་ཊེན་ཌར་སོང་སེ་ནོག། དག་ས་ 180 plus ལ་དྭགས་པ་ JE ཡོད་དེ་ནོག་ལེ། ང་ཏང་ཨིན་ན་ཟུ་སི་ཏང་ན་ལ་དྭགས་སི་ཕྲུ་གུ་མ་མང་པོ་ 2016 གུན་ནི་ནང་ཁུའང་ཌིག་རི་ཁུར་ཏེ་ཡོང་ཁན་ལེ་དུག། ཏེ་ཀ་ནེ་ཕར་ལ་ལས་སྣ་ཙལ་ལེན་དུག་ཁན་དུག། ལས་སྣ་མ་ཐོབ་པ་ལུས་ཁན་མང་པོ་དུག། སི་ཝིལ་ཨིན་ཇི་ནི་ཡར་གུན་མང་པོ་ལུས་ཏེ་དུག་ལེ། ཏེ་ 16 ཇི་ན་ཌིག་རི་ཁུར་ཏེ་ཡོད་ཁན་གུན་དང་ཤ་ཡད་དྲན་ཏེའང་ཡོད་དུག། ལེ་ཀིན་ཨི་ལོ་གཉིས་པོ་ཡང་ཇོབ་མི་བིང་ཅེས་པེ་བཞག་སྟེ་ཤ་ཡད་ཕྲུ་གུ་མ་མང་པོའི་ཨ་པར་ཨེཇ་ལི་མིཊ་པོ་ཀའོ་སི་ཝིལ་ཨིན་ཇི་ནི་ཡར་ཇི་ནང་ཁུ་ཡོད། ཏེ་ཨ་པར་ཨེཇ་ལི་མིཊ་པོའང་ཀྲོས་ཆ་ཅེས་སི་སྐབས་ཤིག་གང་ལེབས་སེ་དུག་ཡ་ལེ། གལ་ཏེ་ཨི་བོའི་ནང་ཁུ་ཨེཇ་རི་ལེག་སེ་ཤན་ཅིག་མ་བཏང་ན་ཏེ་ནེ་ཐོ་རེ་ཁོ་ན་པར་མ་ནེནཊ་ཨི་ཀ་རི་ཀྲུ་ཊ്མེནཊ་བོརཌ་ཅིག་གྲུབ་སྟེ་པར་མ་ནེནཊ་ཇོབ་ཅིག་ཕི་ཨེབ་ལའི་ཅོ་ཉན་ན་ལེ་ཀིན་ཏེ་ན་ཁོ་ནེ་ཨེཇ་ལི་མིཊ་པོ་ཚང་སྟེ་མེད་ན་ཨིན་ཇི་ནི་ཡར་རི་ཌིག་རི་ཁོ་རང་ཝེསྚ་ཆ་ཅེས་དུག་ཧ་ལ་ལེ། སོང་པ་སང་ཨི་ཤུ་ནང་རི་ལེ་ཊེཌ་ངའི་ག་ཝར་ནར་ལ་ཏེའང་རི་ཀུ་ཨེསྚ་ཞུས་པིན་གི་གལ་ཏེ་ཨི་ཙོགས་སིན་ཅིག་ལེབ་པ་ན་ཨི་ཙོགས་དུས་ཤིག་ལེབ་པ་ན་ཏེ་ནེ་ཏེ་ཨིན་ཇི་ནི་ཡར་ཕྲུ་གུ་ཨིན་འགྲོ་ཡ་ཀ་ཕིལཌ་ནང་ཁུ་ང་ཏང་ཀ་ལའིན་ནང་ཁུ་ང་ཏང་ཡོན་ཏན་སྦྱངས་ཏེ་ཡོད། ཏེ་ནེ་ཏེ་ཕྲུ་གུ་ནི་ཨ་པར་ཨེཇ་ལི་མིཊ་པོ་ཀྲོས་ཆ་ན་ཏེ་ནེ་ཏེ་ཊའིམ་བི་ཀ་ལ་དྭགས་པའི་ཕྲུ་གུ་ལ་ཨེཇ་རི་ལེག་ཤན་པོ་ཐོབ་དགོས་ཟེར་ཏེ་ཞུ་བ་ཕུལ་ཏེ་ཡོད་ཡ་ལེ། All Daily Wagers Labour ལེ་དང་ཀར་གིལ་ལི་ཁྲི་པ་ཕུན་ཚོགས་དབང་ཕྱུག་གི་དེ་རིང་གསར་སྤེལ་ཚོགས་པ་ཞིག་འབོད་ད་མཛད་དེ་ལེ་དང་ཀར་གིལ་རྫོང་གཉིས་ཀའི་ནང་ང་ལས་ཁུངས་སོ་སོའི་ནང་ང་ཧ་ལམ་ 4500 ཙམ་མའི་ལས་བྱེད་པ་ཀ་གུན་ལོ་ 15 20 ནེ་ཕར་ལ་རེ་གུ་ལ་རའིཛ་མ་ཆ་ཡོད། ཏེ་ལས་བྱེད་པ་གུན་རེ་གུ་ལ་རའིཛ་ཅོ་ཅེས་དང་འབྲེལ་ཏེ་ཨི་གསར་སྤེལ་ཚོགས་པ་བོ་འབོད་ད་མཛད་དེ་ཨིན་ནོག། ཏེ་ནེ་ང་ཞེ་ཨི་ཀ་དེ་རིང་ངེ་ཅག་འབོད་དེ་ཡ་འབོད་ཅེས་སི་རི་ཟན་པོ་ཁོ་རང་ཏེ་ན་ཨིན། ཏེ་དེ་རིང་ང་ཞེ་ཨི་ཀ་ང་ཞེ་ཌེ་ལི་ཝེ་ཇེས་ཀམ་སེ་ཀམ་ 4000 ཐལ་ཅིག་ང་ཞེ་ལེ་ཀར་གིལ་གཉིས་ཀའི་ནང་ཡོད། ཏེ་ནེ་ཏེ་བོ་ཅང་རེ་གུ་ལ་རའིཛ་ཅོ་ཅེས་ཤིག་དེ་རིང་ཚུགས་པ་ཅང་སུ་ཡང་ང་ཚུགས་ཤིག་སལ་ལ་མི་ནུག། ཏེ་ཕི་ཡ་ང་ཞེ་ཏེ་ནེ་ང་ཞེ་ར་ཞུ་བ་ཕུལ་པིན་ཟེར་ན་ད་ལུ་ཞུ་བ་མང་པོ་ཕུལ་པིན། ཏེ་ནེ་སུ་ཡང་ང་ཞེ་སུན་ཝའི་ཅོ་ཁན་ཅིག་དེ་རིང་ཚུགས་པ་པད་མ་འོང་། ཏེ་ནེ་ང་ཞེ་ཀ་རུ་མཇལ་དགོས་ཞུ་ཏེ་ཚང་མ་མཇལ་པིན། ཏེ་ནེ་ང་ཞེ་མཇལ་ཏེ་སྟིང་ནེ་ང་ཞེ་སུ་ཡང་ཏེ་ནེ་མ་ནེ་ཀོན་ཕིའུ་ཤན་ན་བོར་ཏེ་ང་ཞེ་སུ་ཡང་རི་ཟན་ཅིག་མ་ནེ་མ་སལ་ཁེ་ཡ་ཅི་ཆ་ཅེས་ནོག་ཟེར་ཁན་ན་ང་ཞེ་དག་ས་ཚུགས་པ་ཟེར་ཁན་མ་འོང་། ཏེ་ནེ་ང་ཞེ་མ་སྐྱོ་མོ་རག་ཅི་ཟེར་ན་ང་ཞེ་ཨི་ཙམ་ང་ཞེ་ལས་ལོ་ 15 20 ནེ་ཕར་ལ་ཅོ་ཡོངས་ཏེ་སྟིང་ནེ་ཡང་ཏེ་ནེ་ང་ཞེ་ཚང་མ་སུ་ཡང་དག་ས་ཚུགས་པ་ཊི་ཀན་ཅིག་པད་མི་ནུག། ཏེ་ནེ་ང་ཞེ་ཏེ་ནེ་དེ་རིང་ང་ཞེ་མེ་ཌི་ཡ་བརྒྱུད་དེ་ཏེ་ནེ་ཉེ་རང་ཚང་མའི་བརྒྱུད་དེ་ཏེ་ནེ་ང་ཞེ་གོ་ཝར་ནར་ས་ཧེབ་བང་ཡ་MP ས་ཧེབ་ང་ཏང་ལ་དྭགས་སི་ UT ཨེཌ་མི་ནིས་ཊ੍ރེ་ཤན་ལ་ང་ཞེ་ཏེ་ན་ཞུ་ཅེན། ཏེ་ནེ་ང་ཞེ་ཨི་ཙམ་ཞིག་མི་ 4000 5 ཡོད་ཁན་བོ་ཉེ་ཞ་ཚང་མས་ཅི་མཛད་དེ་བོར་ཅེན་ལེ། ཇ་ཕའིལ་ངོ་ནང་ཡ་ལེ། 2017 ནེ་ན་ SRO 520 བིང་ཡ་ལེ། ཏེ་ས་ན་ང་ཞ་ཕའིལ་ཚང་མ་ཁེས་ཡ་ལེ། ང་ཞ་མ་ན་ཁར་ཆ་མང་པོ་སོང་ལེ། ཚང་མ་ཕོ་ཊོ་ཀོ་པི་ཅོ་ཅ་ན་ཟུག་ན་སེཀ་ཊར་ལ་ཁྱེར་ཟེར་མོ་ཡ་ལེ། དེ་སྟིང་ན་དང་ཅིག་ང་ཞེ་པུ་ར་ཕའིལ་ཚང་མ་ཁྱེར་ཅ་ཨ་ལག་སོང་སེ་ནོག་ཡུ་ཊི་ལ་དྭགས་སོང་པ་སང་ཟེར་པུ་ར་ལོགས་སུ་སླེབས་ཡ་ལེ། ལོ་གསུམ་པོ་ང་ཞ་ཨུ་མེད་ཅོས་སེ་འདུག་སྤིན་ལེ། ད་དེ་རིང་ཡང་ཨ་ར་སླེབས་པ་ན་ཐོ་ར་སང་ཨ་ར་སླེབས་པ་ན་སང་ཟེར་ཅང་མ་སླེབས་ཡ་ལེ། དེ་ནས་ང་ཞ་ག་ན་ག་རེ་རི་ཀུ་ཨེསཊ་སང་ཕུལ་པིན་ཡ་ལེ། ཁོང་ཆ་ནོག་མོལ་འདུག་ཡ་ལེ། ཚང་མ་ལ་ད་རུང་ང་ཞ་རི་ཀུ་ཨེསཊ་ལེ་ང་ཞ་ཚང་མ་ཆ་དགོས། ང་ཞ་ཚང་མ་རི་གུ་ལར་ཅོ་ཟེར་ལེ། ཚང་མ་HOR་སོང་ད་ཆ་མ་ཡན་ཡང་ན་ཕརམ་ཀ་མ་ཡན་ཅང་ཅོ་མ་ཡན་ནེ་ལེ། कई सालों से यहाँ PHE में हर डिपार्टमेंट में काम कर रहा है बोल के, क्योंकि MP साहब ने भी बोल रहा है हम आप लोग का ये हाल पूरा क्लियर करेंगे, रेगुलर करेगा बोल के। रिगजिन संफेल साहब ने भी बताया, डीकॉम साहब ने बोला, लेकिन हमको LG साहब से अभी तक ये मिलने का वो नहीं दिया, क्या बोलता है, परमिशन। क्योंकि दो तीन बार हमने गया था ये, मतलब ये का, ये अपना CC के पास, क्योंकि हमने उसे डीकॉम, ये क्या बोल, LG साहब से मिलने का। मेहरबानी करके हम ये आज इस मौके पर हम यहाँ पहुँच गया, क्योंकि आज तक कोई सुना ही नहीं किया है। लेकिन करेगा बोला, करेगा तो करेगा भी है, ऐसे बात नहीं। हमारा MP साहब भी करेगा, रिगजिन संफेल भी है, ऐसे कि डीकॉम साहब भी, जैसे हर लद्दाख सेक्टर में जो भी है सब, इसीलिए हम अभी वही बात कर रहा हूँ। ཨིན་ན་གུན་དང་པོ་དི་ལ་ནི་ལ་དྭགས་སི་གནས་ལུགས་གུན་ཐོན། སྟིང་མ་གནས་ལུགས་སོ་མ་རིགས་དང་པོ་ཡང་སྐྱར་མཇལ་ལེན། ཏེ་དེ་ཚུགས་པ་དགོངས་པ་སལ་ལ་མཛད། ཇུ་ལེ།